ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງປ້ອງປາຍເບິດສູ່ຜູ້ສູ່ຄົນເນາະ. ວັນນີ້ມາພົບກັບບ່າວລຸຍຄົນເກົ່າຄົນເດີມອີກແລ້ວພີ່ນ້ອງເອີຍ. ຖ້າຫາກພໍ່ແມ່ພີ່ນ້ອງທ່ານໃດເຂົ້າມາກະຢ່າລືມກົດໄລກົດແຊເປັນກຳລັງໃຈໃຫ້ທາງຊ່ອງຂອງບ່າວລຸຍນຳເນາະພໍ່ແມ່ພີ່ນ້ອງ. ເພາະວ່າຊ່ວງນີ້ບ່າວລຸຍກະຕັ້ງໃຈອອກມາອັດຄລິບທຸກມື້ທຸກວັນເລີຍເນາະທຸກຄົນ, ແຕ່ວ່າຍອດວິວກະຕ່ຳໆເນາະ, ມີແຕ່ຫຼັກຮ້ອຍຫຼັກພັນຊື່ໆທຸກຄົນ. ໂອ້ ບ່າວລຸຍກະບໍ່ຮູ້ຈະຈັ່ງໃດເນາະ, ເປັນຈັ່ງໃດກະຂໍໃຫ້ພີ່ນ້ອງຊ່ວຍກົດໄລ ຊ່ວຍກົດແຊ ແລ້ວກະຊ່ວຍສະໜັບສະໜູນເບິ່ງໂຄສະນາໃຫ້ບ່າວລຸຍນຳເນາະ, ພໍຈະໄດ້ຊື້ຂະໜົມ ຊື້ຂອງຢູ່ຂອງກິນໃຫ້ລູກເນາະ. ເພາະວ່າເສດຖະກິດໃນປັດຈຸບັນນີ້ກໍຄືດັ່ງທີ່ເຮົາຮູ້ຫັ້ນແຫຼະເນາະທຸກຄົນ, ໂດຍສະເພາະແມ່ນນ້ຳມັນນີ້ກະຮູ້ສຶກວ່າ ໂອ້ ແພງຫຼາຍເນາະທຸກມື້ນີ້, ແພງຍັງບໍ່ພໍຍັງຂາດນ້ຳມັນອີກທຸກຄົນ. ອັນນີ້ມັນກະເປັນກັນທົ່ວໂລກເນາະ, ບໍ່ສະເພາະແຕ່ລາວເຮົາທຸກຄົນ. ເປັນຈັ່ງໃດກໍຂໍໃຫ້ພີ່ໆນ້ອງໆ ບໍ່ວ່າຈະເປັນຄົນລາວ ຄົນໄທ ແລ້ວກໍອີກຫຼາຍໆປະເທດ ພ້ອມກັນອົດທົນ ແລ້ວກໍຂໍໃຫ້ວິກິດນີ້ຜ່ານພົ້ນໄປໂດຍໄວເນາະ. ສຳລັບເລື່ອງລາວໃນວັນນີ້ ບ່າວລຸຍມີເລື່ອງລາວຂອງພໍ່ໃຫຍ່ຈາກຝັ່ງໄທ ທີ່ເພິ່ນໄດ້ເວົ້າເຖິງເງິນເດືອນຂອງຄົນລາວເຮົາ ທີ່ເພິ່ນວ່າບໍ່ພໍຈະເຕີມນ້ຳມັນໄປວຽກໄປງານທຸກຄົນ. ໂອ້ ມັນກະ ບ່າວລຸຍໄດ້ຮັບຟັງໄປແລ້ວກະຮູ້ສຶກອ່ອນແຮງລອຍໂຕໄປເລີຍເນາະ, ເພາະວ່າເສດຖະກິດໃນປັດຈຸບັນນີ້ມັນກະເປັນແບບນັ້ນແທ້ເນາະ. ຈັ່ງໃດເຮົາກະສູ້ໆເນາະ, ຢ່າງໜ້ອຍເຮົາກະຢູ່ໃນຊົນນະບົດຕິດພັນກັບທຳມະຊາດທຸກຄົນ. ເຮົາມີເວລາກະຄອຍຫາກິນຕາມທຳມະຊາດ, ວ່າຈະເກັບຜັກ ຖັກໜໍ່ ຫາປູຫາປາ ລ້ຽງເປັດລ້ຽງໄກ່ ເພື່ອມາເປັນອາຫານໃນແຕ່ລະວັນນັ້ນແຫຼະເນາະ. ຖ້າເຮົາອາໄສແຕ່ອອກຕະຫຼາດຕະລີນີ້ກໍຄົງຈະບໍ່ໄຫວຢ່າງແນ່ນອນເນາະ. ແລ້ວກໍສິ່ງທີ່ບ່າວລຸຍຢາກຈະໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມໄດ້ຮັບຟັງ ກໍຄືເລື່ອງລາວຂອງພໍ່ໃຫຍ່ຈາກຝັ່ງໄທ ທີ່ເພິ່ນໄດ້ເວົ້າເຖິງປະເທດລາວຫຼາຍໆເລື່ອງທຸກຄົນ. ແລ້ວກໍບ່າວລຸຍກໍຢາກໃຫ້ພໍ່ແມ່ພີ່ນ້ອງໄດ້ຮັບຟັງ ແລ້ວກໍຄິດໄຕ່ຕອງໄປນຳກັນເນາະ ວ່າສິ່ງທີ່ພໍ່ໃຫຍ່ເພິ່ນເວົ້າມັນແມ່ນແທ້ບໍ່ ຫຼືວ່າເປັນຈັ່ງໃດເນາະ. ເຮົາຮັບຟັງໄປກໍເພື່ອເປັນແນວຄິດເປັນແນວທາງ, ອັນໃດດີເຮົາກໍເກັບມານຳໃຊ້ໃຫ້ມັນເປັນປະໂຫຍດ ເກີດດອກອອກຜົນໃນຕໍ່ໜ້າ. ອັນໃດທີ່ມັນບໍ່ດີບໍ່ຖືກຕ້ອງ ເຮົາກໍປ່ອຍວາງໄປເນາະ. ອັນນີ້ເຮົາກໍຮັບຟັງເພື່ອເປັນບົດຮຽນ ເປັນຄວາມຮູ້ຈາກຄົນທີ່ມີປະສົບການ ແລ້ວກໍເກີດກ່ອນເຮົາເນາະ. ເຮົາເປັນຄົນເກີດໃໝ່ລຸ້ນຫຼັງ, ເຮົາຮັບຟັງໄປມັນກໍບໍ່ເສຍຫາຍເນາະທຸກຄົນ. ແລ້ວກໍບ່າວລຸຍກໍຕ້ອງຂໍອະນຸຍາດທີ່ໄດ້ນຳເອົາເລື່ອງລາວນີ້ມານຳສະເໜີມາແຊຕໍ່ໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມຢູ່ໃນຄລິບວິດີໂອນີ້ເນາະ. ດຽວເຮົາໄປເບິ່ງໄປຊົມພ້ອມໆກັນເລີຍເນາະ. ຕາປອງຊິນຳສະເໜີບົດຄວາມປຽບທຽບປະເທດຂ້າງບ້ານນະ, ມວຍວັດກັບມວຍລຸມພິນີ ຊິມາຂຶ້ນຮ້ານກັນ ນະ ບັດນີ້ນະ. ກໍເພາະວ່າຫຍັງ? ກໍເພາະວ່າເພິ່ນບໍ່ຢູ່ເໝາະໆແມະໆຕາມປະສາ ອ້າງປະຊາຊົນ ອ້າງໄທບ້ານເຈົ້າຂອງວ່າເຮົາຈະເລີນ ປະເທດລາວຈະເລີນ ຈະເລີນ ຊົມເຊີຍ. ບັດອອກມາເບິ່ງນອກບ້ານ ເຂົາເອີ້ນວ່າເປີດກະລາ ກົບເຕັ້ນດົງ. ປາດໂທ້ ປະເທດໄທ ມັນບໍ່ແມ່ນຄືພວກເຈົ້າເອົາໃສ່ຫູຂ້ອຍເດີ ມາແຈ້ງຫູແຈ້ງຕາໃສ ມະນຸດໂລກແບນທັງຫຼາຍ ໂຜ່ຫົວຂຶ້ນມາສົບລົບ ກໍມາເຫັນຄວາມແຕກຕ່າງ ກໍຍັງຫຼັ່ງໄຫຼມາບ້ານປະເທດໄທ. ແຕ່ປານນັ້ນກໍຍັງບໍ່ຍອມຮັບນະ ເອົາຢູ່ຫັ້ນລະ ເອົາການນຳສະເໜີບ້ານເຈົ້າຂອງມາອ້າງ. ທະຫານທີ່ຊວນກັນມາບຸກພາກອີສານນັ້ນ ນັ່ງກິນມາມ່າງອບໆຢູ່ ກິນມາມ່າກັບເຂົ້າ ເປັນຕາແຮງດີເນາະ ຊິມາບຸກພາກອີສານ. ນັ້ນລະຄວາມເວົ້າຂອງຄົນລາວ ຝ່າຍຄອມມູນິດຊຸ່ມຊື່ນຊົມກັນນະ ເວົ້າໃຫຍ່ເປັນຕາໜ່າຍນະ ຄວາມເປັນຈິງຈັກຢູ່ໃສ ຄວາມເວົ້າໃຫຍ່ເປັນຮ້າຍ. ນັ້ນລະເບິ່ງ ຊອບຈະມາປຽບທຽບກັບປະເທດໄທນະ. ນັ້ນລະ ການບໍ່ມີຕາມ້າຕາເຮືອບໍ່ຮູ້ຈັກຊະໄປ ຕາມ້າຕາເຮືອບໍ່ຮູ້ຈັກ ວ່າຊິເອົາຫຍັງມາທຽບກັບເຂົາ ມາທຽບຈັ່ງໃດ ຄົນມັນເຫັນໆກັນຢູ່. ດຽວນີ້ໂຊຊຽວຢູ່ໃນມືປະເທດໄທກັບມືຄົນໃນປະເທດລາວນີ້ ມັນຄືກັນ ເປີດເບິ່ງໄດ້ພ້ອມກັນ. ນັ້ນຄືການປຽບທຽບທີ່ເຂົາເຫັນ. ເຈົ້າຊິມາຫາເວົ້າປາກເປົ່າຄືສະໄໝກ່ອນນີ້ ມັນບໍ່ແມ່ນແລ້ວ. ເຂົາມີໃຫ້ປຽບທຽບນະ ເບິ່ງໂຮງຮຽນຮ້າງເພິ່ນແພງນະ ເຂົາມີໃຫ້ປຽບທຽບນະ. ເຂົາຈະໄປເຊື່ອປາກເຈົ້າຜູ້ດຽວເຮັດຫຍັງ ໃນເມື່ອວ່າໂຊຊຽວມັນຄືຄວາມຈິງ ມັນປຽບທຽບໄດ້ນະ. ເງິນເດືອນ 2-3 ພັນ ກະຊື້ອາຫານລາຄາດຽວກັນ ກະກິນສິນຄ້າຄືກັນກັບປະເທດໄທ. ມັນແບ່ງເປັນແຕ່ວ່າຄົນລາວຄົນໄທຊື່ໆ ແຕ່ວ່າສິນຄ້າມັນຊະນິດດຽວກັນ ຜະລິດຈາກໂຮງງານດຽວກັນ. ລາຄາປະເທດລາວແພງກວ່າປະເທດໄທອີກ ສິນຄ້ານະ. ບໍ່ວ່າເກືອ ບໍ່ວ່າປາຮ້າ ບໍ່ວ່າຜົງຊູລົດ ອາຫານການກິນ ມາມ່າ ຂອງແຫ້ງຂອງໃຊ້ ມໍເຕີໄຊ ລົດຍົນ ນ້ຳມັນນະ. ຄິດເບິ່ງວ່າປະຊຸມກັນຢູ່ໃນສະພາ ສສ ຂຶ້ນມາເວົ້າວ່າ ເງິນເດືອນນີ້ມັນບໍ່ພໍຄ່າເຕີມນ້ຳມັນມາການ ຄືເຕີມນ້ຳມັນຂັບລົດມາທຳງານແຕ່ລະມື້ ມັນບໍ່ພໍໃຊ້. ມັນກໍແມ່ນຄວາມລາວສະເພາະນ້ຳມັນຊື່ໆນະ ນ້ຳມັນຊື່ໆ ນ້ຳມັນລິດລະ 50 ພັນ. ສະແດງວ່າມື້ລະ 100 ມື້ລະ 2 ລິດ ແສນລະ 20 ລິດ ລ້ານລະ 200 ລິດ 2,400,000 ລິດ ແມ່ນບໍ່? 2,400,000 ລິດ ນັ້ນລະນ້ຳມັນເດືອນໜຶ່ງ ເດືອນໜຶ່ງມັນກໍໝົດແລ້ວ. ເຕີມຈັກຖັງນ້ຳມັນ ເຈົ້າວ່າມາທຳງານ ຖັງລະ 80 ລິດ ລົດປິກອັບ ເຕີມໄດ້ສີ່ເທື່ອ ສີ່ ແປດ 32 ຫ້າເທື່ອ ກໍໝົດແລ້ວ. ມໍເຕີໄຊນ້ອຍເດ້ ເຈົ້າໜ້າທີ່ເດ້. ນັ້ນລະຄືການປຽບທຽບ ແຄ່ຄ່ານ້ຳມັນເຈົ້າລະມັນກໍບໍ່ພໍແລ້ວນະ. ເອົ້າ ບັດທີນີ້ ໂອ້ຍ ມັນຊິແມ່ນບໍ່ລະ ຈຳນວນລິດນີ້ ດຽວຄຳນວນເບິ່ງໃໝ່ກັນ. ຄຳນວນຄ່ານ້ຳມັນຜິດໄວ້ເບິ່ງໜຶ່ງນີ້ ມັນຕ້ອງວ່າ 50 ພັນ 50 ພັນນີ້ມັນ 50,000 ເດ້ເວີຍນະ 50,000 ນະ 50,000 50,000 ຕໍ່ລິດ ຕໍ່ແສນໜຶ່ງມັນໄດ້ 2 ລິດ ລ້ານໜຶ່ງມັນໄດ້ 20 ລິດ 2 ລ້ານ 40 ລິດນະ. ນ້ຳມັນ 40 ລິດມັນໄດ້ເຄິ່ງຖັງໜຶ່ງເດ້ລະ. ນັ້ນລະເດືອນໜຶ່ງ ໄດ້ເດືອນໜຶ່ງໄດ້ນ້ຳມັນເທົ່ານັ້ນ ຜູ້ນ້ອຍນະ. ຄັນຜູ້ໃຫຍ່ກໍຊິໄດ້ 100 ລິດຊະໄປ ຄັນຜູ້ໃຫຍ່ເຕີມນ້ຳມັນໄດ້ເທື່ອດຽວ ເງິນເດືອນນະ ເງິນເດືອນ. ນັ້ນລະ ແຄ່ລົດກິນນະຍັງບໍ່ພໍ ແລ້ວຄົນກິນຄົນໃຊ້ ຄອບຄົວອີກ ແມ່ນບໍ່? ມັນຊິມາປຽບທຽບກັນຈັ່ງໃດ? ເຂົາຢູ່ກັນຈັ່ງໃດ ກິນກັນຈັ່ງໃດ? ກໍຕ້ອງຫາຄວາມລຶກວ່າເຂົາມາຢູ່ມາໄດ້ມາຫຼາຍປີແລ້ວນະ ຕັ້ງແຕ່ປາຍປີ 22 ດຽວນີ້ມາປີ 25 ແລ້ວ ເຂົາຢູ່ກັນໄດ້ມາໂດຍວິທີໃດ? ນີ້ລະ ກໍຊິມີລະ ວິທີຢູ່ ຄືວ່າລາວເຂົາທຳງານຢູ່ ເຂົາມີວັນຢຸດຕື່ມອີກ ໂດຍທຳມະດານີ້ ຄືວັນພະເປັນສາມມື້. ອັນຊ່ວງວັນຢຸດນີ້ກໍຕ້ອງໄປຄົວຫາ ທຳມາຫາກິນຢ່າງອື່ນອີກ ລ້ຽງຊີບຕື່ມກັນນະ. ຕ້ອງຄົ້ນຄວ້າຕໍ່ ຈັ່ງຄ່ອຍຊິເປັນມະນຸດເງິນເດືອນໄດ້ ຈັ່ງຄ່ອຍຊິຢູ່ໄດ້ເປັນມະນຸດເງິນເດືອນນີ້. ຄັນຊັ້ນເຈົ້າຢູ່ບໍ່ໄດ້ເດັດຂາດນະ. ຄັນຊຸມທຳມາຫາກິນກໍເອົາ ກໍວ່າກັນໄປ ນັ້ນຄືການທຳມາຫາກິນ. ບັດນີ້ມາທຽບກັບເງິນເດືອນໃນປະເທດໄທ. ຄົນລາວມາທຳງານໃນປະເທດໄທ ມັນກໍບອກຢູ່ແລ້ວວ່າໝື່ນກວ່າ ໝື່ນກວ່າ ແມ່ນບໍ່? ຄຳວ່າໝື່ນກວ່ານີ້ ເຂົາມີສິດທີ່ຈະເອົາຄົນທຳມະດາແລ້ວເຮົາ ແມ່ນບໍ່? ຄັນວ່າເດັກນ້ອຍເດັກໜຸ່ມເຂົ້າໄປທຳງານໃໝ່ ກໍຈະອອກມໍເຕີໄຊ ສົ່ງງວດມໍເຕີໄຊ ຄ່ານ້ຳມັນເຂົາບໍ່ໄດ້ກ່າວເຖິງດອກ ບໍ່ວ່າຜູ້ໃດ ໂອ້ຍ ບໍ່ມີເງິນເຕີມນ້ຳມັນ ບໍ່ມີຜູ້ໃດເຂົາໄດ້ກ່າວເຖິງ ເພາະວ່າເຂົາຊິເວົ້າແຕ່ວ່າເງິນ ໂອ້ຍ ເງິນສົ່ງງວດ ເຂົາຊິບົ່ນໆ ຈົ່ມໆ ຂຶ້ນມາແດ່ ກໍເງິນສົ່ງງວດລົດ ສົ່ງງວດລົດມໍເຕີໄຊກໍ 2,000 3,000 4,000 5,000 ກໍແລ້ວແຕ່ ບິກບົງບິກໄບກໍວ່າໄປນະ. ຜູ້ມີອາຍຸສົມຄວນແລ້ວ ເຂົາກະສົ່ງລົດຍົນລົດເກັງກັນ ເງິນເດືອນສອງສາມໝື່ນນະ ສອງສາມໝື່ນ ເຂົາກະສົ່ງງວດລົດເກັງ ສົ່ງ ເປັນຄອບຄົວ ເຂົາກະສົ່ງລົດສົ່ງບ້ານ ລ້ຽງລູກລ້ຽງເຕົ້າ. ນັ້ນຄືຄົນທຳມາຫາກິນປັດຈຸບັນຂອງຄົນໄທ ເຂົາຊິມີອາຊີບຢູ່ສ່ຳນີ້ ເຂົາສາມາດທີ່ຈະເປັນຄອບຄົວ ໃຊ້ເງິນເດືອນຈິງໆ ຈັງໆ ນີ້ແຫຼະ ໄປທຳງານນີ້ແຫຼະນະ. ແລ້ວຄົນລາວມັນມອງໄມ່ອອກເລີຍວ່າ ເງິນເດືອນ 3,000 ເຈົ້ານີ້ນະ ເຈົ້າໃຊ້ຈັ່ງໃດນະ ເຈົ້າໃຊ້ໂດຍວິທີໃດ ເຈົ້າຈັ່ງຄ່ອຍພໍໃຊ້ ໂຕຄົນດຽວຊ້ຳນະ. ເຮົາຍັງອະທິບາຍບໍ່ອອກເລີຍວ່າ ໂຕຄົນດຽວນີ້ເຂົາໃຊ້ເງິນຈັ່ງໃດ. ບໍ່ມີຜູ້ໃດອອກມາທຳຄລິບໃນປະເທດລາວວ່າ ເງິນເດືອນ 3,000 ນີ້ເຂົາຢູ່ໄດ້ຈັ່ງໃດ ເຂົາກິນຫຍັງ ເຂົາເຊົ່າບ້ານ ຫຼືວ່າເຂົາ ເຂົາ ໃຊ້ວິຖີຊີວິດຈັ່ງໃດນະ. ຄົນລາວບໍ່ເຄີຍມີຜູ້ໃດອອກມາທຳຄລິບແບບນີ້ວ່າຢູ່ໄດ້ ເງິນເດືອນສ່ຳນີ້ຢູ່ໄດ້ ກິນຈັ່ງໃດ ໃຊ້ຈັ່ງໃດ ມື້ລະບໍ່ພໍ 100 ນີ້ນະ. ຈະບອກໃຫ້ ມື້ລະບໍ່ພໍ 100 ຫັກນະ ບໍ່ແມ່ນບໍ່ຫັກນະ ຄົນລາວເນີ້ຍ. ນີ້ ສະຄຸບແບບນີ້ ສະຄຣິບແບບນີ້ ຄົນລາວບໍ່ມີຜູ້ໃດອອກມາເຮັດນະ. ຕາມຈິງແລ້ວມັນໜ້າຈະທຳນະ ເຂົາຢູ່ໄດ້ຍັງໄງ ເຂົາຈຶ່ງຢູ່ໄດ້ ເຂົາໃຊ້ຊີວິດແບບໄຫນນະ. ເຮົາກໍຢາກເຫັນຄືກັນ ໂຕພະຍາປອງກໍຢາກເຫັນຄືກັນ ວ່າເຂົາໃຊ້ຊີວິດແບບໃດນະ. ແລະແມ້ແຕ່ຂ້າລາຊະການຊັ້ນຜູ້ໃຫຍ່ກໍຊ່າງເຖາະ ສສ ຜູ້ນີ້ລາວກໍຍັງວ່າ ແມ້ແຕ່ເຈົ້າ ລະດັບຜູ້ນຳນະ ລະດັບຄົນມີຖານະນະ ຄົນມີຖານະ ຢູ່ໃນລັດຖະກອນເຂົາເນີ້ຍ ລະດັບຫົວໜ້ານະ ລາວກໍຍັງວ່າມັນບໍ່ພໍຄ່ານ້ຳມັນ. ບໍ່ຕ້ອງພູດເຖິງຄ່າສົ່ງງວດລົດ ບໍ່ຕ້ອງພູດເຖິງຄ່າກິນ ຄ່າແຕ່ງໂຕ ຄ່າໃຊ້ສາຍ ຄ່າໃຊ້ຈ່າຍຕ່າງໆ ເຂົາຢູ່ໄດ້ຈັ່ງໃດ ການທຳງານນີ້ນະ. ນີ້ລະ ເຂົາໄດ້ເງິນມາຈາກໃສອີກ ມາຈຸນເຈືອໃນການມາທຳງານ ເພາະວ່າເງິນທຳງານມັນບໍ່ກຸ້ມກິນ. ເນີ້ຍ ຄົນໄທເຂົາໄປທຳງານເພາະວ່າມັນກຸ້ມກິນເລີຍເວີຍ. ຄັນບໍ່ກຸ້ມກິນເຂົາລາອອກ ແນ່ນອນ ເຂົາຕ້ອງລາອອກ. ໂອ້ຍ ມັນບໍ່ກຸ້ມກິນເຂົາລາອອກແນ່ນອນ ບໍ່ມີຜູ້ໃດຢູ່ໄດ້. ເຂົາບອກວ່າໄປທຳງານທີ່ໄຫນມັນກໍຕ້ອງຄຸ້ມກິນ ກຸ້ມກິນ ກຸ້ມຄ່າໃຊ້ຈ່າຍ ມັນຍັງຄ່ອຍຢູ່ໄດ້ນະ. ນອກຈາກວ່າເຂົາຈະຕ້ອງການມາກຂຶ້ນນະ ເຂົາກໍເອົາເວລາວ່າງໄປຫາຮັບຈອບ ເປັນແຕ່ວ່າຊຸມເລັກໆນ້ອຍໆ ເງິນເດືອນ 8-9 ພັນ ເຂົ້າໃໝ່ນະ ບໍ່ໄດ້ຈົບປະລິນຍາຕີ ເປັນເດັກນ້ອຍເຂົ້າໃໝ່ ໄປເປັນຮັບຈ້າງຫຼວງ ເງິນເດືອນ 8-9 ພັນກໍມີ. ແຕ່ວ່າຫຼັງຈາກເວລາວ່າງ ເຂົາກໍມາຮັບຈອບຄ້າຂາຍ ຈອບລະ 200 300 ຍາມມື້ແລງອີ່ຫຍັງຊີ້ ເຮົາກໍໄດ້ຍິນວ່າເຂົາກໍຢູ່ໄດ້ ເສົາອາທິດເຂົາກໍມາ ວັນຢຸດວັນຫຍັງເຂົາກໍມາ ມາຄ້າຂາຍຕໍ່ ມາຫຍັງຕໍ່ຕື່ມກັນ ກໍລາຍໄດ້ກໍກາຍເປັນໝື່ນສອງໝື່ນຂຶ້ນນະ. ນັ້ນຄືການຂົນຂວາຍຫາລາຍໄດ້ ມັນເຫັນເປັນຫຼັກເປັນການຢູ່ແລ້ວ. ນີ້ຄືເວລາວ່າງເຂົາເອົາໄປໃຊ້ປະໂຫຍດໃນການທຳງານ ນັ້ນຄືຄວາມເປັນຈິງເລີຍ ເຂົາຢູ່ໄດ້ນະ. ແລ້ວບັດນີ້ນັ້ນລະ ເຂົາຍັງວ່າຄົນລາວລັດຖະກອນຊັ້ນຜູ້ໃຫຍ່ ເຂົາມີຄໍຣັບຊັນ ຊິທຸກຕຳແໜ່ງບໍ່ທຸກຕຳແໜ່ງກໍຕ້ອງຄຳນວນເອົາເອງວ່າ ໃນຂະນະທີ່ເງິນເດືອນເຈົ້າບໍ່ພໍເຕີມນ້ຳມັນນີ້ ເຈົ້າໄປໄດ້ໃສມາ ເຈົ້າຈັ່ງຄ່ອຍມາທຳງານໄດ້ນະ. ມັນກໍຕ້ອງສ່ວນໜຶ່ງ ເງິນຄົນທຳມະດາອາດຈະຄອບຄົວ ເມຍຄ້າຂາຍ ຜົວມາເປັນທະຫານເປັນຕຳຫຼວດ ມີຍົດມີສັກ ຈັ່ງຄ່ອຍຢູ່ໄດ້ ມີໜ້າມີຕານະ. ຄົນລາວເຂົາເປັນຈັ່ງຊັ້ນເດ້ ເຮົາເຄີຍໄດ້ຍິນຢູ່ວ່າ ຕ້ອງມາທຳງານຫຼວງ ມີໜ້າມີຕາ ແລ້ວມັນກໍມີບາລະມີນຳ. ຄຳວ່າບາລະມີນີ້ກໍປ່ຽນເປັນເງິນໄດ້ນະ ມັນຫຼາຍຕຳແໜ່ງ ມັນໄມ່ໄດ້ທຸກຕຳແໜ່ງຫຼອກ ແຕ່ບາລະມີມັນປ່ຽນເປັນເງິນໄດ້ ໂດຍສາຍງານ. ປະເທດໄທເຮົາກໍຄືກັນນະ ແຕ່ມັນຕຳແໜ່ງທີ່ມັນຄ່ອນຂ້າງຈະສູງນະ ປະເພດຕຳຫຼວດ ປະເພດ ຕມ ປະເພດພິເສດພິເສດນະ. ແຕ່ວ່າຄົນລາວນີ້ມັນຈະແທບທຸກລະບົບນະ. ກໍຄິດເບິ່ງໂລດວ່າຄູນີ້ ຄູລາວນະ ຂາຍໃບປະລິນຍານ້ອຍ ວຸດ ຂາຍວຸດ ມ.1 ມ.6 ມ.3 ນະ. ນີ້ກໍເພາະວ່າຫຍັງ ເພາະວ່າລາຍໄດ້ບໍ່ກຸ້ມກິນວ່າຊັ້ນ. ເຄີຍມີຄລິບອອກມາຢູ່ ບໍ່ກຸ້ມກິນ ກໍເລີຍໄດ້ຂາຍວຸດໃຫ້ກັນນະ. ນັ້ນກໍຄືອາຊີບທີ່ຢູ່ໄດ້ ຢູ່ໄດ້ຍ້ອນຈັ່ງຊີ້ລະນະ. ນັ້ນກໍຄືວິຖີຊີວິດທີ່ມັນຄ່ອນຂ້າງຈະຫຍຸ້ງຍາກນະ. ແລ້ວການຄຸຍກັນຢູ່ໃນສະພານີ້ນະ ການເວົ້າກັນໃນສະພານີ້ກໍເປີດເຜີຍນະ. ທີ່ເຮົາໄດ້ມານີ້ມັນກໍເປັນຂອງເປີດເຜີຍຢູ່ໃນຢູທູບ ໃຄໆກໍດູໄດ້. ແລ້ວບໍ່ມີການຂຶ້ນມາຕອບໂຕ້ ບໍ່ຄືສະພາໄທເດ້. ສະພາໄທເຂົາເວົ້າໄປ ເຈົ້າຕ້ອງອອກມາຕອບ, ລັດຖະມົນຕີເຈົ້າຕ້ອງຂຶ້ນມາຕອບ ວ່າເຈົ້າເຮັດບໍ່ຖືກບໍ່ຄວນ ເຈົ້າຂຶ້ນມາຕອບ, ເຈົ້າຕອບວ່າງໃດ? ເຈົ້າປ່ອຍສະຖານະພາບເປັນຈັ່ງຊີ້ຈັ່ງຊີ້ນະ, ມັນແຍ່ຂະໜາດນີ້, ຖະໜົນແຍ່ຂະໜາດນີ້, ເປັນຈັ່ງໃດເຈົ້າຄືບໍ່ເຮັດອີ່ຫຍັງຕ່າງໆ? ນີ້ເຂົາຊິຂຶ້ນມາຕອບໂຕ້ໃນສະພາ. ສະພາລາວເວົ້າລົງໄປ ເອົາເວົ້າ ເອົາທ້ວງໄປ, ຜູ້ໃດຢາກເວົ້າຫຍັງເອົາຂຶ້ນມາເວົ້າ, ມີສະຄຣິບໃຫ້ນະ, ສະຄຣິບເວົ້ານີ້ ຫຼືວ່າຊິຂຽນໃຫ້ກັນຫຼືໄມ່ ເຮົາກໍບໍ່ຮູ້ລະນະ. ເວົ້າແລ້ວ ແຕ່ວ່າມັນກໍຍັງຄືເກົ່າຢູ່. ຈັ່ງອັນເລື່ອງໄຟຟ້າແພງ ຮຶບໆຂຶ້ນມານີ້ ປະທານ ຫຼື ຮອງປະທານນະ ເພິ່ນມາເວົ້າວ່າມັນມີຄວາມຜິດພາດຂອງເຈົ້າໜ້າທີ່ ຈະຕ້ອງແກ້ໄຂ ຄັນເຮັດອີກຊິຈັບວ່າຊັ້ນ. ແຕ່ວ່າເຮັດເທື່ອນີ້ບໍ່ຈັບວ່າ ເຮັດເທື່ອນີ້ບໍ່ຈັບ ປ່ອຍໄປກ່ອນ. ຄວາມຜິດ ນີ້ແຫຼະຄືຄວາມຜິດຂອງເຈົ້າໜ້າທີ່. ກໍເປັນຫຍັງຈັ່ງບໍ່ຈັບລະ? ມັນເຮັດແຖວນີ້ ປະຊາຊົນເດືອດຮ້ອນທົ່ວຫົວລະແຫງ ຄ່າໄຟຂຶ້ນມາເປັນ ບໍ່ຮູ້ເປັນເທົ່າໂຕ ຫຼາຍເທົ່າໂຕນະ. ມັນເປັນຄວາມຜິດພາດຂອງເຈົ້າໜ້າທີ່ ຂອງອົງກອນເຂົາຢູ່ແລ້ວ ແຕ່ວ່າເປັນເຕືອນຊື່ໆນະ ເຕືອນ. ຄັນເຮັດອີກຊິຈັບຫັ້ນນະ. ເອົາເບິ່ງດູ ຄວາມຜິດທີ່ຜ່ານໄປແລ້ວນີ້ເສີຍ ເຕືອນ ນັ້ນລະ. ກໍເພາະຫຍັງ? ກໍເພາະວ່າລັດຖະບານເຫັນດີເຫັນງາມໄປນຳເຂົານະ ລັດຖະບານນັ້ນແຫຼະເປັນຜູ້ສັ່ງ ລັດຖະບານນັ້ນແຫຼະເປັນຜູ້ສັ່ງໃຫ້ເກັບເງິນ ເພາະວ່າມັນບໍ່ມີເງິນໄປໃຊ້ ມັນບໍ່ມີເງິນໄປໃຊ້ໜີ້. ເວົ້າຕົງໆແລ້ວນີ້ ຄືວ່າຫາເງິນໄປໃຊ້ໜີ້ໃຫ້ກັບຕ່າງປະເທດ ໃຫ້ເງິນໜີ້ຈີນນັ້ນ ໜີ້ເປັນຫຼັກ ໜີ້ສາຍໃດກໍແລ້ວໄປ ນີ້ກໍໜີໜີ້ມັນໄປ ໜີໜີ້ ໂດຍບັງຄັບປະຊາຊົນໃຫ້ຈ່າຍຄ່າໄຟ ຄ່າອິນເຕີເນັດ ຄ່າຕ່າງໆນະ ພະຍາຍາມລວບລວມ ເທິງສົ່ງຫຼວງ ເທິງສົ່ງເຂົ້າກະເປົາ. ຄັນຊັ້ນ ປະທານາທິບໍດີທຣຳ ລາວຊິບໍ່ວ່າ ລາວຊິບໍ່ຊີ້ໜ້າມາທາງປະເທດລາວ ວ່າໃນປະເທດລາວ ຜູ້ນຳຢ່າຂີ່ແຕ່ເຮືອບິນເລີຍເດີ ໄປຂີ່ລົດແດ່ ຊິໄດ້ເຫັນຖະໜົນຫົນທາງເປັນຫຼຸມເປັນບໍ່. ເງິນທີ່ອາເມລິກາສົ່ງໄປໃຫ້ນັ້ນນະ ຢ່າເອົາໄປເຂົ້າພົກເຂົ້າຫໍ ເອົາໄປລົງທຶນປັບປຸງຖະໜົນຫົນທາງ ໂອເຄບໍ່ ວ່າຊັ້ນ. ນັ້ນເນາະ ເຈົ້າຊິວ່າຈັ່ງໃດ? ລະດັບປະທານາທິບໍດີອາເມລິກາ ເຂົາຊີ້ໜ້າມານະ ນັ້ນກໍຄືເຂົາຮູ້ ເງິນທີ່ເຂົາສົ່ງມາ ບໍ່ວ່າແຕ່ອາເມລິກາ ເງິນໃຄຕໍ່ໃຄ ເຂົາມາເຫັນໂຮງຮຽນຮ້າງ ເຂົາກໍເອົາໄປສ້າງ. ມັນກໍຄືກັນກັບເງິນອາເມລິກາ ເງິນພໍ່ໃຫຍ່ທຳວ່ານະ ເຂົາໃຫ້ເງິນມາເທົ່າໃດບໍ່ມີເຫຼືອ ເຫຼືອເອົາເບິ່ງກໍຄືເກົ່າຢູ່ຫ້ວຍ. ເຂົາກໍໄດ້ທ້ວງຕິງມາອອກອາກາດຈັ່ງຊັ້ນລະ ອາຍເຂົາບໍ່ລະນະ? ສະພາບນັ້ນ ສະພາບຖ່າຍອອກໄປເປັນຈັ່ງໃດ? ບໍ່ມີການເພີກເສີຍນະ ການເພີກເສີຍຂອງປະເທດລາວມັນເປັນຈັ່ງຊັ້ນ ຂົນແຮ່ຂົນສົ່ງອອກນອກປະເທດ. ການທີ່ລາວບໍ່ມີສິນຊັບໃນການຄ້າການຂາຍ ບໍ່ມີບໍລິສັດ ບໍ່ມີການສົ່ງອອກ ບໍ່ມີອຸດສາຫະກຳໃນປະເທດ ໄມ່ມີການນຳເຂົ້າ ໄມ່ມີການສົ່ງອອກສິນຄ້າທີ່ເປັນຫຼັກ ຈຳເປັນທີ່ສຸດກໍຄື ຊັບສົມບັດບົນແຜ່ນດິນ ໃຕ້ແຜ່ນດິນ ຕ້ອງຈຳໜ່າຍຈ່າຍແຈກ ຕ້ອງຂາຍລ້າງໜີ້ນະ. ນີ້ຄືບົດຄວາມສຳຄັນນະ ບໍ່ແຮ່ສ້າງມົນລະພາວະ ປ່າໄມ້ຖືກຕັດໂລ້ນກຽນ ນ້ຳຖ້ວມເກີດຂຶ້ນຢ່າງຮຸນແຮງຕໍ່ໄປ. ນັ້ນຄືອະນາຄົດຂອງປະເທດລາວທີ່ຈະຕ້ອງປະເຊີນ ນັ້ນເຖາະ ໄປໄລ່ປະຊາຊົນອອກແຕ່ລະແຂວງ ທີ່ດິນເກົ່າເຂົາເຮັດເອົານັ້ນຢູ່ນະ ນະ ໄປໄລ່ເຂົາອອກ ແລ້ວກໍຍົກສຳປະທານໃຫ້ຈີນໃຫ້ຫວຽດ ເພື່ອຊິຫາເງິນມາໃຊ້ໜີ້ນະ ເງິນມາໃຊ້ໜີ້ນີ້ ຊິພະຍາຍາມເອົາເງິນສຳປະທານນີ້ລະນະເນາະ ເຮັດຈັ່ງໃດມັນຈັ່ງຊິຄຸ້ມນະ. ສຳປະທານນີ້ມັນ 99 ປີ 60 ປີ 50 ປີ ວ່າໄປ ແລ້ວແຕ່ຊື່ສຳປະທານຊື່ວ່າອີ່ຫຍັງນະ. ເນີ້ຍ ປະຊາຊົນເຂົາກໍໄປຮ້ອງຮຽນ ໄປຍຶດທີ່ເຂົາ ແລ້ວກໍບໍ່ມີເງິນເວນຄືນໃຫ້ຕາມສົມຄວນ. ມັນບໍ່ໄດ້ສົມຄວນຢູ່ແລ້ວ ສ່ຳໄປປຸ້ນ ສ່ຳໄປປຸ້ນໄທບ້ານ ເຂົາເດືອດຮ້ອນ ເຂົາທຳມາຫາກິນຂອງເຂົາດີໆຢູ່ແລ້ວນະ. ນາຍທຶນກໍໄປຊີ້ເອົາ ຊີ້ເອົາ ຢາກໄດ້ຫັ້ນຢາກໄດ້ນີ້ ເຂດນັ້ນເຂດນີ້ ເຖິງເຂດນີ້ນະ. ເຈົ້າແຂວງກໍຈັດການບໍລິຫານເລີຍນະ ເອົາ ໄດ້ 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 ເສຍ ຢາກໄດ້ໝ່ອງໃດ ຈັດການໃຫ້ ນັ້ນລະ. ປະຊາຊົນເຂົາກໍເດືອດຮ້ອນ ເພາະວ່າໄປຍາດເອົາທີ່ດິນເຂົານະ ຂົ່ມຂູ່ຂົ່ມເຫງ. ນີ້ຄືວິທີການນຳໃຊ້ຂອງປະເທດລາວເຮັດຢູ່ນີ້ນະ. ເພາະວ່າຄວາມວ່າຢາກຈະເລີນຄືນານາຊາດ ແຕ່ຄວາມຢາກຈະເລີນມັນບໍ່ແມ່ນວ່າຄວາມຈະເລີນມາຈາກຄວາມສາມາດຂອງເຈົ້າຂອງ ເປັນຂາຍຊັບສິນເພື່ອຈະໄດ້ຊື້ວັດຖຸຈະເລີນມາຕັ້ງຢູ່ບ້ານເຈົ້າຂອງ ແລ້ວໜຳຊ້ຳ ຂາຍໄດ້ ການຄໍຣັບຊັນມັນເປັນອາຊີບຊະ ເປັນອາຊີບຫຼັກຂອງເຈົ້າຂຸນມູນນາຍ ຜູ້ຄອບຄອງປະເທດລາວຢູ່ນີ້ ໄດ້ມາແຂ່ງກັນ ໄດ້ມາອ້າງກັນ ເຈົ້າເອົາຫຍັງ ຂ້ອຍເອົາຫຍັງ ຕ່າງຄົນຕ່າງເອົາ ເຂົ້າສະພາ ວ່າຄໍຣັບຊັນເຂົ້າສະພາ ສສ ກໍເອົາຂຶ້ນໄປເວົ້າ ເທິງເວົ້າເທິງຫົວ ເພາະວ່າຫຍັງ? ເພາະວ່າເຈົ້າກໍເອົາ ຂ້ອຍກໍເອົາ ບໍ່ມີຜູ້ໃດຈັບຜູ້ໃດບັດນີ້ ເພາະໃດ ມຶງຊິຈັບກູ ກູກໍຈັບມຶງ ເລີຍບໍ່ມີໝ່ອງໄປ ກໍຄົວເວົ້າຫົວໆກັນໄປຊື່ໆ ເພາະວ່າມັນບໍ່ມີທາງແກ້. ນີ້ຄືວິຖີຊີວິດຂອງເຂົາ ອັນຕໍ່ໄປ ມັນບໍ່ມີທາງແກ້ ແກ້ບໍ່ໄດ້ ອັນເນາະ. ນັ້ນລະວ່າ ແລ້ວຊິທ່ຽວມາທຽບກັບປະເທດໄທ ຄົນໄທເຮົາຊຸມື້ເຮົາໄດ້ຟັງ ເຮົາໄດ້ເຫັນວິຖີຊີວິດເຮົາກໍສົມເພດເວທະນາພໍແຮງແລ້ວນະ. ມັນບໍ່ແມ່ນວ່າແນວຊິເອົາມາແຂ່ງກັບປະເທດໄທໄດ້ນະ ຄວາມເປັນລາວນີ້ ແລ້ວຍັງເອີ້ນວ່າສະເຫຼີຊະໄປ ສະເຫຼີມາແຂ່ງກັບເຂົານະ ແທນທີ່ຊິຢູ່ເມາະໆແມະໆເຈົ້າຂອງ ບ້ານເຈົ້າຂອງ. ເຫັນວ່າປະເທດໄທຢູ່ດີສະບາຍ ເພິ່ງພາອາໄສເຂົາຢູ່ ແທນທີ່ຊິອ່ອນນ້ອມຖ່ອມຕົນ ແລ້ວກໍຂໍຄົນມາທຳງານ ຂໍ MOU ຂໍໃຫ້ຄົນມາທຳງານໃນປະເທດໄທ ຂໍຄວາມຮ່ວມມືເຂົາ ມັນຍັງຊິຖືກນະ. ວັນໆມາເວົ້າສັກໜ້າສັກໜ້າລັນນະ ຢາກໄດ້ນັ້ນຢາກໄດ້ນີ້ຂອງປະເທດໄທ ຢາກມາປຸ້ນ ຢາກມາຈີ້ ຢາກມາຍຶດຄືນນະ. ມັນຟັງແລ້ວມັນບໍ່ເຂົ້າຫູຄົນໄທ ເວົ້າງ່າຍໆຊະ ມັນບໍ່ເຂົ້າຫູ ເຂົາກໍເຫັນຢູ່ແລ້ວ ສູທຸກສູຍາກປານນີ້ນະ. ແທນທີ່ຊິອ່ອນນ້ອມຖ່ອມຕົນ ທັງລັດຖະບານ ທັງປະຊາຊົນ ໄມ່ວ່າຄົນລວຍຄົນຈົນນະ ຖ້າພູດມາເຖິງເມືອງໄທນີ້ ຄຸນຈະຕ້ອງສະແດງຄວາມອ່ອນນ້ອມຖ່ອມຕົນ ຄຸນຕ້ອງເຂົ້າມາເພິ່ງພາອາໄສ ແມ້ຈະມາຊື້ມາຂາຍກັນມັນກໍຈິງນະ. ເຈົ້າຢ່າມາທ່າໃຫຍ່ແມ້ເຮີ້ຍເນາະ ເຂົ້າມາບ້ານເຂົານີ້ ເຂົ້າມາບ້ານເຂົາໄດ້ MOU ນິດໆໜ້ອຍໆນີ້ ປຽງບໍ່ໄດ້ສິດເທົ່າຄົນໄທພຸ້ນເດ້ ເສີນຂຶ້ນນະ ເສີນຂຶ້ນອີກຕ່າງຫາກ. MOU ມັນກໍແຄ່ອັນຕົກລົງຄວາມເຂົ້າໃຈໃນການທຳງານ ອັດຕາແລກປ່ຽນການທຳງານຊື່ໆ ມັນຊິມາມີສິດໄດ້ເທົ່າຄົນໄທຈັ່ງໃດນະ? ນັ້ນກໍຄືຄວາມເປັນລາວ ຄວາມເປັນລາວຄິດໄດ້ອີ່ຫຍັງນິດໆໜ້ອຍໆນີ້ ຊິເອົາເລີຍເອົາເຖີດໄປນະ ບໍ່ໄດ້ຈັກຈຽມໂຕ. ນີ້ຄືຄວາມບໍ່ຈຽມຕົວມາຈາກບ້ານເຈົ້າຂອງເລີຍນະ. ມາຢູ່ເມືອງໄທຍັງຊິມາສ້າງນິໄສບໍ່ຈຽມຕົວອີກ ກະທົວລົງມັນລະ. ຜູ້ໃດຄິດຈັ່ງຊັ້ນກະທົວລົງມັນ ໃຫ້ມັນຮູ້ໂຕເສຍບ້າງວ່າມັນໄມ່ໃຊ່ ມຶງເປັນຄົນລາວ ມຶງໄດ້ MOU ມຶງກໍໄດ້ສິດທິຂອງ MOU ໄດ້ສະຫວັດດີການຂອງແຮງງານ ກໍເທົ່ານັ້ນເອງ. ມັນບໍ່ແມ່ນວ່າຊິມາເປັນຄົນໄທໄດ້ເດີ້ເວີຍ ໄດ້ MOU ຊື່ໆນັ້ນນະ ນະ. ນີ້ກໍຄືຄວາມເປັນປະເທດລາວ ນັ້ນລະຄືວ່າການສຶກສາຂັ້ນຕ່ຳມັນຍັງບໍ່ຈົບ ມັນກໍໄດ້ມາຕ່າງປະເທດແລ້ວ. ນີ້ຄືຄວາມບໍ່ເອົາໃຈໃສ່ໃນການອົບຮົມສັ່ງສອນແຮງງານເຈົ້າຂອງ ວ່າສິດທິຂອງເຈົ້າຂອງນີ້ຄືຫຍັງ ຊິໄດ້ຫຍັງມາບ້ານອື່ນເມືອງໄກ ມາບ້ານເພິ່ນເມືອງເຈົ້າ ມັນບໍ່ແມ່ນບ້ານເຈົ້າຂອງນະ. ມັນຕ້ອງມາຮູ້ຈັກທຳງານຢ່າງອ່ອນນ້ອມຖ່ອມຕົນ ຂະຫຍັນຂັນແຂງ ຊິມາປຽບທຽບໃສ່ກັບຄົນລະເມືອງບ້ານເຂົາ ເຂົາຈ້າງທໍ່ກັນນະ ມັນດີພໍຕາຍແລ້ວ ມັນບຸນຫົວມຶງແລ້ວທີ່ເຂົາຈ້າງໃນອັດຕາດຽວກັນ ອັດຕາດຽວກັນ ຄົນລາວຄົນໄທເຂົາຈ້າງເທົ່າກັນ ໃຄດີໃຄໄດ້ ເຂົາບໍ່ໄດ້ວ່າ. ມຶງໄປເຈີເກົາຫຼີ ຍີ່ປຸ່ນ ເຈີຕາເວັນອອກກາງນີ້ ປະໂທ້ ມຶງຊິເຫງົາ. ມຶງຮູ້ວ່າເງິນເດືອນເຂົາເທົ່າໃດ ເຮົາເທົ່າໃດ ເຮົາໄປເຮັດຢູ່ຊາອຸນີ້ນະ ຄົນງານກັບໂຟແມນໄດ້ທໍ່ກັນ ຄົນງານຊາອຸກັບເຮົາເປັນໂຟແມນນີ້ ມັນຈ້າງທໍ່ກັນນະ ຊິບອກໃຫ້. ບໍ່ແມ່ນວ່າມຶງຊິມາລາຍໄດ້ທໍ່ກັນກັບເຂົາເດີ້ເວີຍນະ. ມັນສະຫວັດດີການຂອງເຂົາ ສະຫວັດດີພາບຂອງເຂົາ ພົນລະເມືອງຂອງເຂົາ ເຂົາດູແລຕ່າງຫາກ. ຕົວເອງເປັນຄົນຕ່າງດ້າວ ຕົວເອງເປັນຕ່າງຊາດນະ. ມຶງຊິໄປທຽບກັບເຂົາຈັ່ງໃດນະ? ບໍ່ຮູ້ຈັກຂີ້ພື້ນເຈົ້າຂອງນະ. ນີ້ກໍຄືຄວາມບໍ່ຮູ້ຈັກສຳນຶກ. ນັ້ນລະ ເຂົາຈຶ່ງວ່າ ເອົ້າ ມຶງຊິວ່າຄົນຄືກັນບໍ່ໄດ້ ກໍຄົນລາວຄົນໄທ ຄົນໄທຄົນຍີ່ປຸ່ນ ຝຣັ່ງ ແມ່ນບໍ່ລະ? ຝຣັ່ງເງິນເດືອນເປັນແສນ ຕອນສະໄໝເຮົາຢູ່ຊາອຸນະ ເຮົາເງິນເດືອນ 20,000 ຈັ່ງຊີ້ ແມ່ນບໍ່? ມັນຕ່າງກັນຈັກເທົ່າ? ເຮົານີ້ປີໜຶ່ງເຂົາຈັ່ງໃຫ້ມາພັກເທື່ອໜຶ່ງ ຝຣັ່ງມັນພັກທຸກໆ 3 ເດືອນ ແມ່ນບໍ່ລະ? ມຶງຊິມາບອກວ່າຄົນຄືກັນບໍ່ລະ? ນະ ໂຮງອາຫານຂອງເຂົາກໍຕ່າງຫາກ ໂຮງພະຍາບານຂອງເຂົາກໍຕ່າງຫາກ ໂຮງພະຍາບານຂອງເຮົາກໍຕ່າງຫາກ ມັນບໍ່ໄດ້ກ່ຽວກັນເລີຍ ມັນຄົນລະຊັ້ນ. ຄົນລະລະດັບ ເຂົາຮຽກວ່າ allowance ເນີ້ຍ ມັນໃຫ້ມາຕ່າງກັນ ສິດທິເຮົາທີ່ເຮົາໄດ້ໄປມັນຕ່າງກັນກັບເຂົາ ນານາຊາດນະ. ນີ້ຄືຄວາມແຕກຕ່າງ ເຮົາກໍຮັບງານໄປແລ້ວ ເຮົາກໍຮູ້ສິດທິຂອງເຮົາ ເຮົາກໍໄປທຳງານຕາມສິດທິຂອງເຮົາ ມັນກໍເທົ່ານັ້ນເອງ. ເຮົາກໍຕ້ອງທຽບກັບເພື່ອນຝູງເຮົາ ບໍ່ວ່າເຮົາໄປທຽບກັບລະດັບນານາຊາດເຂົາບໍ່ໄດ້. ນີ້ຄືການມາທຳງານນະ ລາວມາທຳງານໃນປະເທດໄທນີ້ ມຶງດີພໍຕາຍແລ້ວ ເຂົາກໍຈ້າງທໍ່ກັນ ມຶງຢ່າສາມາດຄິດລວຍ. ມາທ່ຽວໃນປະເທດໄທ ເອົ້າ ເຂົາບໍ່ໄດ້ຖືວ່າຕ່າງດ້າວໄປໄຫນໄມ່ໄດ້ ຄືປະເທດລາວເດີ້ເວີຍນະ. ເຂົາກໍໃຫ້ອິດສະຫຼະພາບມາຢູ່ປະເທດໄທແລ້ວນະ ມີບັດ MOU ຫຼືມີທີ່ທຳງານແລ້ວ ເຈົ້າຊິໄປຫຼິ້ນໄປທ່ຽວ ໄປຢູ່ໄປກິນໃສ ເຂົາບໍ່ໄດ້ວ່າ. ມັນແຕກຕ່າງຈາກປະເທດລາວລະດັບຂະໜາດໃດ ນັ້ນມັນຄືບຸນຫົວແລ້ວທີ່ໄດ້ມາ. ພໍໄດ້ເຂົ້າມາແລ້ວກໍຢ່າມາເຫຼີງແມ່ ທຳມາຫາກິນ ຢ່າລະລຶກຢູ່ສະເໝີວ່າ ກູເປັນຄົນລາວ ກູຈະຕ້ອງກັບໄປສ້າງບ້ານສ້າງເມືອງ ສົ່ງເງິນໄປໃຫ້ພໍ່ໃຫ້ແມ່ ໃຫ້ລູກເຕົ້າໄດ້ຮຽນໜັງສືໜັງຫາ ເພື່ອຄວາມຈະເລີນກ້າວໜ້າ ບໍ່ແມ່ນມາຫຼົງໄຫຼທ່ອງທ່ຽວປະເທດໄທ ເອົາກະດອກກະເດຍ ລືມ ແລ້ວກໍມາຈົ່ມວ່າຄ່າໃຊ້ຈ່າຍບໍ່ພໍຢູ່ພໍກິນນະ. ນີ້ກໍຄືຄົນບໍ່ຈຽມເນື້ອຈຽມຕົວ ທັງໃນລະດັບຊາດກໍຄືກັນນະ. ນີ້ກໍເລີຍວ່າເປັນການປຽບທຽບນະ ມວຍວັດ ຊິມາຂຶ້ນເວທີເຂົານະ ບໍ່ເບິ່ງລຳດັບເຈົ້າຂອງ ບໍ່ເບິ່ງລຳແຂ້ງເຈົ້າຂອງ ບໍ່ເບິ່ງຫົວສະໝອງເຈົ້າຂອງ ວ່າຢູ່ໃນເກດໃດ ຈັດລຳດັບເຈົ້າຂອງບໍ່ຖືກ ຊິມາຫາລວຍ ລວຍເອົາ ຄົນຄືກັນ ຄົນຄືກັນນະ. ນັ້ນກໍຄືຄວາມຄິດ ມັນແຕກຕ່າງກັນແນ່ນອນຄົນ ເພາະມັນບໍ່ແມ່ນວ່າເອົາແຕ່ຮູບຮ່າງໜ້າຕາກິນຫຍັງຄືກັນ ມັນໄມ່ໃຊ່ ແຕ່ມັນສະໝອງຄວາມຄິດ ຄວາມອ່ານ ວິໄສທັດ ນັ້ນຄືຄວາມເປັນມະນຸດ ມັນບໍ່ແມ່ນສິງສາລາສັດເດ້ ຊິໄປກິນຫຍ້າຄືກັນ ຊິໄປກິນເຂົ້າຄືກັນ ມັນບໍ່ແມ່ນ. ນີ້ຄືຄວາມເປັນມະນຸດ ມັນຕ້ອງດູທີ່ພຶດຕິກຳນະ ມີສັນຊາດ ມີເຊື້ອຊາດ ມີລະດັບການສຶກສາ ມັນຕ່າງກັນຕັ້ງເຍອະຕັ້ງແຍະ ມັນຊິມາປຽບທຽບກັນຈັ່ງຊັ້ນບໍ່ໄດ້ ໜ້າທີ່ມັນບໍ່ຄືກັນນະ. ໂອເຄ ນີ້ກໍມາໂສສູ່ກັນຟັງ ມື້ລຸນຈັ່ງຄ່ອຍຫາຂໍ້ປຽບທຽບໃໝ່ມາ ເຮົາກໍຢາກຮູ້ຄືກັນລະວ່າລາວນີ້ ເຂົາຢູ່ກັນຈັ່ງໃດ ກິນກັນຈັ່ງໃດ ລາຍໄດ້ສ່ຳນີ້ ເຮົາຢາກບອກຢູທູບເບີລາວນີ້ ກັບໄປບ້ານນີ້ ໃຫ້ໄປເຮັດແດ່. ພວກສູມາຢູ່ເມືອງໄທນີ້ ມາຖ່າຍແຕ່ຖະໜົນ ມາຖ່າຍຕັ້ງແຕ່ຄວາມສຸກຢູ່ບ້ານ ປະເທດໄທ ແລ້ວສູກັບໄປບ້ານ ສູໄປເຮັດໃຫ້ເບິ່ງດູວ່າເງິນເດືອນ 3,000 ບາດນະ 2 ລ້ານກວ່າກີບນະ ເຂົາໃຊ້ຊີວິດຈັ່ງໃດຕະຫຼອດເດືອນ ເຂົາຍັງຄ່ອຍກຸ້ມຢູ່ກຸ້ມກິນນະ. ໃຫ້ເຮັດຄລິບນີ້ຂຶ້ນມາໃນຄົນລາວນີ້ເດີ ບໍ່ວ່ານ້ອງໃດລະນະ ຊິສຳພາດເອົາກໍໄດ້. ອັນຄົນລາວທັງຫຼາຍນີ້ ຢ່າມາເຫື່ອແຕ່ຄວາມຈະເລີນຂອງປະເທດໄທ ຕ້ອງເບິ່ງວ່າເຂົາຢູ່ກັນຈັ່ງໃດ ເຂົາກິນຈັ່ງໃດ. ຄົນມາຮັບຈ້າງຢູ່ໃນປະເທດລາວນີ້ ຄົນຕ່າງແຂວງມາທຳງານຢູ່ວຽງຈັນນີ້ ເງິນເດືອນ 2 ລ້ານ 3 ລ້ານກີບນີ້ ເຂົາເຮັດຈັ່ງໃດ ເຂົາຍັງຄ່ອຍກຸ້ມກິນຕະຫຼອດເດືອນ ຄ່າໃຊ້ຈ່າຍມີອີ່ຫຍັງແດ່ນະ ກອງຫຼອນມາໄຖເດືອນລະເທົ່າໃດ ຄ່າເຊົ່າບ້ານເທົ່າໃດນະ ດຽວມັນຈັ່ງກຸ້ມກິນ. ນີ້ເຮົາຢາກຮູ້ຄືກັນນະ ບໍ່ຈຳເປັນຕ້ອງເອົາຄວາມຈະເລີນຂອງປະເທດໄທໄປອ້າງເຂົາກະດອກກະເດຍດອກ. ເອົາຄວາມວ່າເຂົາຢູ່ໄດ້ຈັ່ງໃດຂອງປະເທດລາວນີ້ມາເບິ່ງ ເຮົາກໍຢາກເບິ່ງຄືກັນນະ ວ່າເຂົາຢູ່ກັນຈັ່ງໃດ ເຂົາຍັງໃຫ້ກຸ້ມຢູ່ກຸ້ມກິນ ໄດ້ສົ່ງລູກສົ່ງເຕົ້າບໍ່? ເງິນມາທຳງານ ຄົນຕ່າງແຂວງຕ່າງບ້ານຕ່າງເມືອງ ມາທຳງານໃນວຽງຈັນ ຫຼື ຫຼວງພະບາງຈັ່ງຊີ້ກໍແລ້ວແຕ່ ແລ້ວກໍໃຫ້ໄດ້ເຫັນວ່າ ນັ້ນລະວິຖີຊີວິດຈິງນະ ນັ້ນຄືມັນກໍສາມາດຈະເປັນແຮງບັນດານໃຈຂອງຄົນລາວທີ່ທຳງານໃນປະເທດລາວກໍໄດ້ ວ່າເຂົາຢູ່ໄດ້ ເຂົາຢູ່ໄດ້ ເຂົາກຸ້ມກິນນະ ເຂົາສາມາດຈະມີເງິນເກັບສົ່ງບ້ານອີ່ຫຍັງກໍວ່າໄປ. ນັ້ນຄືເຮົາຢາກເຫັນ ເຮົາໄປເຮັດບໍ່ໄດ້ປະເທດລາວນີ້ນະ. ເອົາ ເປັນຈັ່ງໃດເດເນາະພີ່ນ້ອງ ຫຼັງຈາກທີ່ໄດ້ເບິ່ງໄດ້ຊົມ ໄດ້ຮັບຟັງເລື່ອງລາວຂອງພໍ່ໃຫຍ່ຈາກຝັ່ງໄທ ທີ່ເພິ່ນໄດ້ເວົ້າເຖິງເລື່ອງລາວຂອງປະເທດລາວ ໂດຍສະເພາະແມ່ນເລື່ອງບັນຫາເສດຖະກິດ ລວມທັງຊີວິດການເປັນຢູ່ຂອງປະຊາຊົນນີ້ແຫຼະເນາະ ວ່າເປັນແນວໃດແດ່ທຸກຄົນ. ຄືດັ່ງທີ່ເຮົາໄດ້ຮັບຟັງພໍ່ໃຫຍ່ທ່ານນີ້ເພິ່ນເວົ້າມາແຫຼະເນາະ. ມັນກໍມີຫຼາຍໆເລື່ອງທີ່ພໍ່ໃຫຍ່ທ່ານນີ້ເພິ່ນເວົ້າເຖິງປະເທດລາວເນາະ ໂດຍສະເພາະແມ່ນເງິນນ້ຳຄ່ຳເດືອນຂອງພະນັກງານລັດຖະກອນ ວ່າບໍ່ພໍຈະໃຊ້ນ້ຳມັນໄປເຮັດວຽກເຮັດງານເນາະ. ແລະນອກຈາກນັ້ນເພິ່ນກໍເວົ້າເຖິງເລື່ອງການບໍລິຫານຈັດການພາຍໃນປະເທດເຮົາວ່າເປັນແນວໃດ. ມັນກໍເປັນແນວຄວາມຄິດ ແລະມຸມມອງຂອງເພິ່ນທຸກຄົນ ວ່າສິ່ງທີ່ເພິ່ນເວົ້າມາວ່າມັນ ຖືກຕ້ອງ ຫຼືວ່າບໍ່ຖືກຕ້ອງ ອັນນີ້ມັນກະເປັນສິດທິ ເປັນມຸມມອງຂອງເພິ່ນເນາະ. ແຕ່ສຳລັບຄົນລາວ ຄົນໄທ ເຮົາກໍຮູ້ດີວ່າເຮົາຢູ່ຄົນລະປະເທດ ການບໍລິຫານຈັດການ ຫຼືວ່າການບໍລິຫານປະເທດມັນກະຕ່າງກັນຫັ້ນແຫຼະເນາະ. ມັນກໍມີສິ່ງທີ່ດີ ແລະກະສິ່ງທີ່ບໍ່ດີຄຽງຄູ່ກັນໄປເນາະທຸກຄົນ. ອັນນີ້ເຮົາກໍປາສະຈາກບໍ່ໄດ້ ບໍ່ວ່າແຕ່ຢູ່ປະເທດໃດທຸກຄົນ ມັນກະມີ. ແຕ່ທີ່ສຳຄັນມັນກໍເລີ່ມຈາກເຮົານີ້ແຫຼະເນາະ. ເຮົາປະຕິບັດດີ ເຮັດດີ ດຸໝັ່ນ ຂະຫຍັນໝັ່ນພຽນ ພັດທະນາ ເລີ່ມຕົ້ນແຕ່ຄອບຄົວເຮົາຂຶ້ນໄປທຸກຄົນ. ຖ້າຄອບຄົວເຮົາມີຢູ່ມີກິນ ພັດທະນາແລ້ວ ປະເທດຊາດມັນກໍຈະຄ່ອຍພັດທະນາຕາມຂຶ້ນໄປຕາມລຳດັບເນາະ. ບ່າວລຸຍຄິດວ່າທຸກສິ່ງທຸກຢ່າງມັນເລີ່ມຈາກຕົວເຮົາເອງກ່ອນ. ຖ້າເຮົາເປັນຄົນດຸໝັ່ນ ມີຫົວຄິດປະດິດສ້າງ ຮູ້ຄ້າຮູ້ຂາຍ ຮູ້ທຳການຜະລິດ ແລະກະພັດທະນາຕົນເອງຕາມແນວທາງຂອງພາກລັດເພິ່ນວາງອອກມາ ມັນກໍຈະເຮັດໃຫ້ຊີວິດເຮົາດີຂຶ້ນໃນອະນາຄົດແນ່ນອນເນາະ. ແລະກະພໍ່ແມ່ພີ່ນ້ອງເດທີ່ໄດ້ເຂົ້າມາຮັບຟັງຄລິບວິດີໂອດັ່ງກ່າວນີ້ ມີມຸມມອງຄວາມຄິດແນວໃດ ກໍສາມາດຄອມເມັນໃຫ້ບ່າວລຸຍຮັບຮູ້ເພີ່ມເຕີມໄດ້ເນາະ. ຫຼືວ່າມີອັນໃດທີ່ວ່າເປັນຄວາມຮູ້ອັນໃໝ່ທີ່ຢາກຈະແນະນຳບ່າວລຸຍ ໂດຍສະເພາະແມ່ນການຈະພັດທະນາໃຫ້ຊີວິດທີ່ດີຂຶ້ນໃນອະນາຄົດ ກໍສາມາດແນະນຳບ່າວລຸຍໄດ້ເນາະ. ບ່າວລຸຍຈະຮັບເອົາສິ່ງດີໆມາປັບປຸງຕົນເອງໃຫ້ມັນດີກ່ອນເກົ່າຫັ້ນແຫຼະເນາະ. ສຳລັບມື້ນີ້ເນາະ ບ່າວລຸຍກໍຕ້ອງຂໍອຳລາພາຈາກພໍ່ແມ່ພີ່ນ້ອງໄປພຽງສ່ຳນີ້ກ່ອນເດີເນາະ. ສຸດທ້າຍນີ້ຂໍກ່າວຄຳວ່າ ສະບາຍດີ ບາຍບາຍ.